ହସି ହସି ମୁଇଁ ଗୋ ମୋଦାଳସି। ଆର୍ କଥାଟେ ମୋର୍ କହ ହସି ହସି ମୁଇଁ ଗୋ ମୋଦାଳସି। ଆଚ୍ଛା। ଆଜି ଶୁଣି ବେଟି, ଆର୍ ଶୁଣି ବେଟି ସାଧୁ ସନ୍ଥ ବସି। ତମେ କହିଦେଲେ ଶୁଣି ବେଟି ସାଧୁ ସନ୍ଥ ବସି। ଆଚ୍ଛା। ପଚରାମା ନାଇଁ କେଁ? ହଁ, ଝାଡ଼, ଝାଡ଼, ବିରାଟ କୋହଲି। ଆର୍ କଥାଟେ ମୋର୍ କହ ହସି ହସି ମୁଇଁ ଗୋ ମୋଦାଳସି। କଥାଟେ ମୋର୍ କହ ହସି ହସି ମୁଇଁ ଗୋ ମୋଦାଳସି। ଶୁଣି ବେଟି, ଶୁଣି ବେଟି ସାଧୁ ସନ୍ଥ ବସି। ଶୁଣି ବେଟି, ଶୁଣି ବେଟି ସାଧୁ ସନ୍ଥ ବସି। ବିଲକୁଲ ନାଇଁ ବୋଲୁଛନ୍ ଆଜ୍ଞା। ନାଇଁ ବୋଲୁଛନ୍ ପିଲା। ହଁ? ନି ଚିହ୍ନବାର୍ ବୋଲସନ୍। ନି ଚିହ୍ନି ବୋଲସି। କାଁ ବୋଲୁଛେ? କାଁ ବୋଲୁଛେ? ଧରି କରି କୁତକୁତାତି, ଧରି କରି କୁତକୁତାତି, ଧରି କରି କୁତକୁତାତି ବୋଲବା। କାହାକେ ଗୋ? ହଁ? କାଁ ବୋଲୁଛେ? ଶୁନୁଥା କାଁ ବୋଲୁଛେ ଯେ। ହୋ, ଲଟକି ଗଲା। ଲଟକି ଗଲା, ତୋର ମନ ଜାଣୁଥିବା କେନ୍ତା ହେଇଛେ ଯେ। ସଖା ହୋ। ଓ! ସମସ୍ତେ ଜାଣିଛନ୍। ହଁ। ସମସ୍ତେ ଜାଣିଛନ୍, ରାଧାକେ ଚନ୍ଦ୍ରସେନା ବିହା ହେଇଛନ୍ କି ନି? ବେଶ, ବେଶ। ରାଧାକେ ଚନ୍ଦ୍ରସେନା ବିହା ହେଇଛନ୍ ବୋଲି ସମସ୍ତେ ଜାଣିଛନ୍। ସଭେ ଜାଣିଛନ୍। ସଭେ ଜାଣିଛନ୍। ତମେ ନାଇଁ ଜାନିଭା। କେନ୍ଟା? ତମେ ନାଇଁ ଜାନିଯା। ମତେ ଖାଲି ଡାଉଟ ଲାଗୁଛେ। ସତେ। ଯଦି ମୋର୍ ମାମୁକେ ବିହା ହେଇଥିତ, ହଁ। ମୋର୍ ନିଜର ଭଞ୍ଜା ବୋଲି ଗାଁଖୁଲି, ଏ ଡାଁଡ଼ଖୁଲି, ମୋର୍ ନିଜର ଭଞ୍ଜା ରଡୁଛେ, କେତେ କଥା କହେଲାନ ବୋଲିକରି ଘରକେ ନି ନେତ ନ। ଯଦି ବିହା ହେଇଛ। ହଁ। ପଢୁ। ପଢବା। ଆଗୋ ରାଧା ଚନ୍ଦ୍ରସେନା ଦୁଇ ବିବାହ ହୋଇଥିଲ କି ନାଇଁ ଗୋ, ବିବାହ ହୋଇଥିଲ କି ନାଇଁ? ରାଧା ଚନ୍ଦ୍ରସେନା ଦୁଇ ବିବାହ ହୋଇଥିଲ କି ନାଇଁ ଗୋ, ବିବାହ ହୋଇଥିଲ କି ନାଇଁ? କିଏ ବାବୁ? ରାଧା ଏବଂ ଚନ୍ଦ୍ରସେନା, ହଁ। ଆକ୍ଚୁଆଲି ବିବାହ ହେଇଛନ୍ କି ନାଇଁ, ଇ କଥା ଟିକେ କହେବ। ଶୁଣ। ଆର୍ ଯଦି ବିବାହ ହେଲ କେନେ ବସି ମୁଇଁ ଗୋ ମୋଦାଳସି। ଯଦି ବିବାହ ହେଲ କେନେ ବସି ମୁଇଁ ଗୋ ମୋଦାଳସି। କଥାଟେ ମୋର୍, କଥାଟେ ମୋର୍, କଥାଟେ ମୋର୍ କହ ହସି ହସି। କଥାଟେ ମୋର୍। ଆର୍ ଗୁଟେ କଥା ଅଛେ ସଖା। ହେଇ! ଆର୍ କାଣା ଅଛେ? ଫେର୍ କାଣା ଅଛେ? ଯଦି ବି ବିବାହ କରିଛ, ହଁ। ଯଦି ବିହା ହେଇଛ, କେନ୍ ବେଦି ଥିଲା ଯେ, ହେଟା ବି ଟିକେ କହେବ। ହଏ, ହଏ। ଆଗୋ କି ମାସ ଥିଲା ନକ୍ଷତ୍ର, କହିଦେବ ଠିକ ଠିକ ଗୋ, କହିଥିବ ଠିକ ଠିକ। ଭାଟି ସରକାର। କି ମାସ କେଉଁ ପକ୍ଷରେ, ନିର୍ବନ୍ଧ କେଉଁ ତିଥିରେ ଗୋ, ନିର୍ବନ୍ଧ କେଉଁ ତିଥିରେ? କି ମାସ କେଉଁ ପକ୍ଷରେ, ନିର୍ବନ୍ଧ କେଉଁ ତିଥିରେ ଗୋ, ନିର୍ବନ୍ଧ କେଉଁ ତିଥିରେ? ଏ କଥା ସନ୍ଦେହ ଲାଗେ ବେଶୀ, ମାଇ ଗୋ ମଦାଳସୀ। ମୋର କହ ହସି ହସି। ବାବୁରେ ସଞ୍ଜୀବ। କାଁ ବୋଲୁଛେ ମୋର୍ ସାନ୍ଟା? ଗାଧି ବୁଢ଼ୀ କୁନ୍ଦଲା କୁନ୍ଦଲି ନି, ଗାଧି ବୁଢ଼ୀ କେନ୍ତା ହେତା? ଗାଧି ବୁଢ଼ୀ କୁନ୍ଦଲା କୁନ୍ଦଲି ନି, ଗାଧି ବୁଢ଼ୀ କେନ୍ତା ହେତା? ଗାଧି ବୁଢ଼ୀ କୁନ୍ଦଲା କୁନ୍ଦଲି ନି, ଗାଧି ବୁଢ଼ୀ କେନ୍ତା ହେତା ବଲବା? ଆର୍ ଗୁଟେ କଥାରେ ବାବୁ। ହଁ, ହଁ। କାଣା ଅଛେ? ଆଗୋ ଅଧମ ବିପିନ ଭାସେ, କଥାଟେ ମୋର୍ ସନ୍ଧେ ଆସେ ଗୋ, କଥାଟେ ମୋର୍ ସନ୍ଧେ ଆସେ। ଅଧମ ବିପିନ ଭାସେ, କଥାଟେ ମୋର୍ ସନ୍ଧେ ଆସେ, କଥାଟେ ମୋର୍ ସନ୍ଧେ ଆସେ। ଏ ବାବୁ, ମତେ କେନ୍ କଥା ଡାଉଟ ଲାଗୁଛେ ଜାନିଛୁ? ଆର୍ ରାଧା ଚନ୍ଦ୍ରସେନା କେଉଁ କେଉଁ ରାଶି, ମାଇ ଗୋ ମୋଦାଳସୀ। ଭାରି ଗୋନ୍ଦାଲ। ରାଧା ଚନ୍ଦ୍ରସେନା କେଉଁ କେଉଁ ରାଶି, ମାଇ ଗୋ ମୋଦାଳସୀ, ମୋର ମୋଦାଳସୀ। ଏ ହେ! କଥାଟେ ମୋର୍, କଥାଟେ ମୋର୍, କଥାଟେ ମୋର୍ କହ ହସି ହସି। ସଖା ହୋ, ଆମର ଆଜ୍ଞା ଜଣେ ହଁ। କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ବେଶ, ବେଶ। ତାଙ୍କର ମଙ୍ଗଳମୟ ହଉ ବୋଲ ଆନନ୍ଦ କବାର। ହରି ବୋଲ। ସେଇ ରାଧା କୃଷ୍ଣ ତାଙ୍କର ସର୍ବ କାମନା ପୂର୍ଣ୍ଣ କରନ୍ତୁ ବୋଲ ଆନନ୍ଦ କବାର। ହରି ବୋଲ। ମା ଚଣ୍ଡୀ ଦେବୀ ମା ତାଙ୍କର ଛତ୍ର ଛାୟା ତଳେ ଘଣ୍ଟ ଘୋଡ଼ାଇ ରଖିଥାନ୍ତୁ ବୋଲ ଆନନ୍ଦ କବାର। ହରି ବୋଲ। ସର୍ବାରିଷ୍ଟ ଶାନ୍ତି କରନ୍ତୁ ବୋଲ ଆନନ୍ଦ କବାର। ହରି ବୋଲ। ହଁ, ହଁ। ସେ ଆଜ୍ଞା କାଁ ବୋଲୁଛନ୍ ଜାନିଛୁ? କାଁ ବୋଲୁଛନ୍? ହେ ରାଧାକେ କାଁ କରି ତୁଇ ମାଇ ବୋଇଲୁ, ହେ କଥା କହ। ହଁ, ର, ମାଇ ଘରେ କହି ସାରୁନ୍, ତାର ପରେ ମାଇ କହବ ଆର୍ କହ। କୃଷ୍ଣ ଆରୁ ରାଧା, ହଁ, କାଁ କରି ମାଇ ଭଞ୍ଜା ହେଲେ, ନା, ହେଟା କହ। ନା, ଦିଅର ଭାଉଜ ହେବାର କଥା। ହଇ। ନା ହେଲେ ସାଙ୍ଗ ସାଙ୍ଗ ହେବାର କଥା। କହିଦେମା, ବାବୁରେ, ମାଇ ଘରେ କହି ସାରୁନ୍। କହ, କହ। ମାମୁଁ ଗୋ। ଭାଞ୍ଜି ଗୋ। ହଁ ଗୋ, କେନ୍ତା କଥା ମାନେ ପଚରଉଛନ୍ ଦେଖୁଛ। ଆହା, କାନ୍ଦଲେ ହେବା। ନନୀ ଲୋ, ଏ ତମର ସେ ଦାଦା ଆର୍ ମୁଇଁ ବିହା ହେଇଛୁ କି ନାଇଁ ଯେ ପିଲା ପଚରଉଛନ୍। କାଁ ବୋଲୁଛନ୍ ଯେ ପିଲା? କାଁ ବୋଲୁଛନ୍? କାନ୍ଦୁଛ କାଁ କରି? ଯେ ବାବୁ ଗୋ, ହଁ। ଇ ସାରା ବିଶ୍ୱ ବ୍ରହ୍ମାଣ୍ଡ ଜାନିଛନ୍ ଯେ ରାଧା ଏବଂ ଚନ୍ଦ୍ରସେନା ପତି ପତ୍ନୀ ବୋଲିକରି। ହେଲେ ତମକୁ କାଣା ଡାଉଟ ଲାଗୁଛେ? କାଣା ଡାଉଟ ଲାଗୁଛେ? ହଁ, ହଁ। ଯଦି ମୋର୍ ମାମୁକେ ତମେ ବିହା ହେଇଛ, ହଁ, ହଁ। ମୁଇଁ ତାକର ଭଞ୍ଜା, ମତେ ତମେ କାଁ ବୋଲବ? କାଁ ବୋଲବି? ଭଞ୍ଜା ବୋଲବ। ହଏ। ନିଜର ଭଞ୍ଜାକେ ଏନ୍ତା ଡାଳ ଖୁଲିରେ ନି ହେଲା କଥା ମାନେ ପଚରାସ। ଯେ ଗୁଟେ କଥା, ହଁ? ତମେ ଯଦି ମୋର୍ ଭଞ୍ଜା ହେଇଥିତ ବଏଲେ, ହଁ। ତମେ ଦିନର ବେଲା ଆସିଥିତ। ସକାଲ ନାଇଁ ପାଇଲା। ହଁ, ଏଛେନ୍ କାନୁ ସକାଲ ପାଇଛେ। ହଁ, ଯେ କାଁ ହେଲା? ଯେତେବେଲେ ନିଜର ଘରକେ ନିଜେ ଆଇମୁ, ରାତ ହଉ, ବିତ ହଉ, ଦିନ ହଉ, ସକାଲ ହଉ, କାଣା ଅଛେ? ହଁ। ଯେ ବାବୁ ଗୋ, ଇ କଥା କହିଦେଲେ ତମେ ତମର ଘରକେ ଫିରି ଯିବ। ଚିନ୍ତା କରମା ବାବୁରେ, ଫିରି ଯିବ କାଁ ବୋଲଛନ୍? ହଁ, ପଲାମୁ। ପଲାମୁ। ଆମେ ପଲାମୁ, ହଁ। ଆର୍ ଶ୍ରୀ ରାଧା କହନ୍ତି ଶୁଣ ମୋହନ, ରାଧା ଚନ୍ଦ୍ରସେନା ବିବାହାଖ୍ୟାନ। ଆର୍ ଶ୍ରୀ ରାଧା କହନ୍ତି ଶୁଣ ମୋହନ, ରାଧା ଚନ୍ଦ୍ରସେନା ବିବାହାଖ୍ୟାନ। ବୃଷଭାନୁ ପତ୍ନୀ କୀର୍ତ୍ତିତା ନାମ, ଚନ୍ଦ୍ର ସୁଷେଣ ପତ୍ନୀ ଜଟିଳା ଜାଣ ଯେ, ଦୁହେଁ ଥିଲେ ଅପୁତ୍ରିକ। ଆର୍ ରାଇ ଦାମୋଦର ସେବା କରୁଥିଲେ, ରାଇ ଦାମୋଦର ସେବା କରୁଥିଲେ। ଯମୁନାରେ ହୋଇ ଏକ ଗୋ ମୋହନ। ଗଡ଼ିଲା ଦିନ ଅନେକ। ଯେ ବାବୁ ଗୋ। ହଁ। ଯେ ସେ ବୃଷଭାନୁ ପତ୍ନୀ କୀର୍ତ୍ତିଦା ଏବଂ ଚନ୍ଦ୍ରସୁଷେଣ ପତ୍ନୀ ଜଟିଳା, ଏ ଦୁହି ଜଣ ଯାକର ଅପୁତ୍ରିକ ଥିଲେ। ହଁ, ହଁ। ଯେ ଅପୁତ୍ରିକ ଥିଲେ। ହଁ, ହଁ। ଏବଂ ରାଇ ଦାମୋଦର ସେବା କରୁଥିଲେ। ହଁ। ସେବା କରି କରି ଅନେକ ଦିନ ଗଲା ପରେ। ହଁ, ହଁ। ଦିନେ କେନ୍ତା ହେଲା ଜାନିଛ? କେନ୍ତା ହେଲା? ଆର୍ ରାଇ ଦାମୋଦର କୃପା ବଳରେ ଏକା ସଙ୍ଗେ ଗର୍ଭବାସ ହୋଇଲେ। କୀର୍ତ୍ତିଦା ରାଧାଙ୍କୁ ଜନମ କଲେ। ଜଟିଳା ଗର୍ଭରେ ଚନ୍ଦ୍ରସେନା ଜନ୍ମ ହେଲେ ଯେ, ଦିନେ ଯମୁନାରେ ହେଲେ ଭେଟ। ଆର୍ କୀର୍ତ୍ତିଦା ବୋଲେ ମୋ ଝିଅ ଜନ୍ମ କଲି। ଆର୍ କୀର୍ତ୍ତିଦା ବୋଲେ ମୋ ଝିଅ ଜନ୍ମ କଲି। ଆର୍ ଜଟିଳା ବୋଲେ ମୋର୍ ପୁତ୍ର ଗୋ ମୋହନ। ଜଟିଳା ବୋଲେ ମୋର୍ ପୁତ୍ର। ବାବୁ ଗୋ। ହଁ। ଆମର୍ ସେ ରୀନା ଝିଅ, ଇରା, ସେ ଇରା ଝିଅ ଆସିକରି କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ଭଗବାନ ତାଙ୍କର ସର୍ବାରିଷ୍ଟ ଶାନ୍ତି କରନ୍ତୁ ବୋଲାନ୍ତୁ ଏକବାର। ହରି ବୋଲ। ତାଙ୍କୁ ବିଦ୍ୟା ବୁଦ୍ଧିରେ ବହୁତ ଆଗେଇ ନିଅନ୍ତୁ ବୋଲାନ୍ତୁ ଏକବାର। ହରି ବୋଲ। ତାର ଚଳା ପଥରେ କୁସୁମ ବୃଷ୍ଟି ହୋ ବୋଲାନ୍ତୁ ଏକବାର। ହରି ବୋଲ। ତାର ଯୁଗ ଯୁଗର ଉନ୍ନତି ହୋ ବୋଲାନ୍ତୁ ଏକବାର। ହରି ବୋଲ। ଯେ ବାବୁ ଗୋ, ଯେତେବେଲେ ସେ କୀର୍ତ୍ତିଦା ଗର୍ଭରେ ରାଧା ଜନ୍ମ ହେଲେ ଏବଂ ଜଟିଳା ଗର୍ଭରେ ଚନ୍ଦ୍ରସେନା ଜନ୍ମ ହେଲେ, ଯେତେବେଲେ ଜନ୍ମ ହେଇଛନ୍, ସେନେ କେନ୍ତା ହେଇଛେ ଜାନିଛ? କେନ୍ତା ହେଲା ଗୋ? ଆର୍ ଜଟିଳା ବୋଇଲେ ଶୁଣ ସଙ୍ଗାତ, ମୋ ପୁତ୍ର ପାଇଁ ତ ଝିଅ ଦେବୁ ତ। ପୂର୍ବରୁ ଏ କଥା ଥିଲା ଏକ ସତ୍ୟ। ଆର୍ ଯହୁଁ ରାଧା ଯୌବନ ପ୍ରାପ୍ତ ଯେ ରାଧା ଚନ୍ଦ୍ରସେନା ଜାଣ। ଆର୍ ବିବାହ ଯୋଜନ ପିତା ମାତା କଲେ। ବିବାହ ଯୋଜନ ପିତା ମାତା କଲେ। ମଙ୍ଗଳ ଆରତି ବେଲେ ବୃହସ୍ପତି। ସେଠାରେ ଯାଇ ମିଳିଲେ। ସେଠାରେ ଯାଇ ମିଳିଲେ ଗୋ ମୋହନ। ପାଞ୍ଜି ଫିଟାଇ କରିରେ। ଯେ ବାବୁ ଗୋ। ହଁ। ଯେ ସେ ଜଟିଲା ବୋଇଲେ କି? କାଁ ବୋଇଲେ? ସେ କୀର୍ତ୍ତିଦାଙ୍କୁ କହିଲେ ଯେ ମୋର୍ ପୁତ୍ରର ଲାଗି ତମର ଝିଅକେ ଦେବ ବୋଲି ଯେତେବେଲେ କହିଲେ, ରାଧା ଏବଂ ଚନ୍ଦ୍ରସେନା ଯେତେବେଲେ ଯୌବନ ପ୍ରାପ୍ତ ହେଲେ, ସେ ସମୟରେ ରାଧା ଏବଂ ଚନ୍ଦ୍ରସେନାଙ୍କୁ ବିବାହ କରବାର ଲାଗି ତାଙ୍କର ପିତା ମାତା ଖଡ଼ି ପାଞ୍ଜି ଲଗନ ଦେଖାଲେ। ହଁ, ହଁ। ଯେତେବେଲେ ଲଗନ ଦେଖାଲେ ଯେ ତମେ ପ୍ରଶ୍ନ କରିଥିଲ ଯେ ରାଧାଙ୍କର କେନ୍ ରାଶି ଏବଂ ଚନ୍ଦ୍ରସେନାଙ୍କର କେନ୍ ରାଶି ବୋଲିକରି। ବାବୁ ଗୋ। ହଁ। ଆର୍ ରାଧାଙ୍କର ବିଛା ରାଶି ଯେ ଜାଣ, ଚନ୍ଦ୍ରସେନାଙ୍କର ମେଷ ରାଶି ଯେ ପୁଣ। ଏ ଦୁହେଙ୍କ ଯଦି ବିବାହ ହେବ, ଚନ୍ଦ୍ରସେନାର ନିଶ୍ଚୟ ମୃତ୍ୟୁ ଘଟିବ ଯେ। ଆର୍ ତା ଶୁଣି ଚନ୍ଦ୍ର ସୁଷେଣ ଆର୍ ନ କରିବି ବୋଲି ମନେ ଭଜ କରି, ଆର୍ ନ କରିବି ବୋଲି ମନେ ଭଜ କରି ଗଲେ କ ଘର ରନ୍ୟ ଗୋ ମୋହନ। କିଏ ରେ? ବାଟରେ ଦେଖିଲେ କୃଷ୍ଣ। ଜାଣିଲ ଯେ ରାଧାଙ୍କର ହଉଛେ ବିଛା ରାଶି ଏବଂ ଚନ୍ଦ୍ରସେଣାଙ୍କର ହଉଛେ ମେଷ ରାଶି। ଯେ ଯେତେବେଳେ ସେ ଜ୍ୟୋତିଷ ପଣ୍ଡିତମାନେ ଯେତେବେଳେ ଖଡ଼ି ପାଞ୍ଜି ଲଗନ ଦେଖାଲେ, ହଁ, ହଁ। ଯେ ରାଧା ଏବଂ ଚନ୍ଦ୍ରସେଣାଙ୍କର ରାଶି ଯେତେବେଳେ ପଟଲା, ଯେ ତାଙ୍କର ରାଶି ନାଇଁ ପଟଲା, ଯେ ରାଧା ଏବଂ ଚନ୍ଦ୍ରସେଣା ଯଦି ବିବାହ ହେବେ ବୋଇଲେ ଚନ୍ଦ୍ରସେଣାର ମୃତ୍ୟୁ ଯେତେବେଳେ ଘଟିଯିବା ବୋଲିକିରି କହିଲେ, ହଁ, ହଁ। ତାଙ୍କର ପିତା ଚନ୍ଦ୍ରସୁସେନ କେନ୍ତା କଲେ ଜାନିଛ? କେନ୍ତା କଲେ? ମୁଇଁ କେତେ ଦୁଃଖ କଷ୍ଟରେ ଗୁଟେ ପୁତ୍ରଟେ ପାଇଛେଁ, ହଁ, ହଁ। କେତେ ତପସ୍ୟା କରିକରି ଗୁଟେ ପୁତ୍ର ପାଇଛେଁ, ସେ ପୁତ୍ର ଯଦି ଆଜି ମରିଯିବା ବୋଇଲେ, ହଁ। ମୁଇଁ କାହାର ମୁଖ ଚାହିଁକରି ବଞ୍ଚମି ବୋଲିକରି, ହଁ। ସେ କେନ୍ତା କଲେ ନନି ଜାନିଛ? କେନ୍ତା କଲେ? ସେ ଘୋର ଅରଣ୍ୟକେ ଯେତେବେଳେ ଚାଲି ଯାଇଛନ୍, क्या बात। ସେ ସମୟରେ ଏଇ କପଟିଆକେ ଦେଖିଛନ୍। ହଁ, ହଁ। ଯେତେବେଳେ ଏଇ କପଟିଆକେ ଦେଖିଛନ୍, ହଁ, ହଁ, ହଁ। ଏଇ କପଟିଆକେ ସବୁ କଥା ଯେତେବେଳେ କହିଛନ୍, ଆଚ୍ଛା। ଯେ କପଟିଆ କାଁ ବୋଇଲେ ଜାନିଛ? କାଁ ବୋଇଲେ? ଯେ ରାଧାଙ୍କର ସହିତ ଅନ୍ୟ ପୁରୁଷଙ୍କୁ ବିବାହ କରି କରି ଚନ୍ଦ୍ରସେଣାଙ୍କୁ ଦେଲେ, ହଁ। ଚନ୍ଦ୍ରସେଣାର ମୃତ୍ୟୁ ନାଇଁ ହୁଏ ବୋଇଲେ। ନାଇଁ ହୁଏ ବୋଇଲେ। ଯେତେବେଳେ ନାଇଁ ହୁଏ ବୋଇଲେ, ହଁ। ସେନେ ଚନ୍ଦ୍ରସୁସେନ କାଣା ଚିନ୍ତା କଲେ ଜାନିଛ? କାଣା ଚିନ୍ତା କଲେ? ମୁଇଁ କାହାର ପୁତ୍ରକେ, କେନ୍ ପୁରୁଷକେ କହେମି ଯେ ରାଧାଙ୍କୁ ବିବାହ ବୋଲିକରି। ଓଏ! ଆର୍ କେନ୍ତା କଲେ ଜାନିଛ? ହଁ, ହଁ। ମାମୁଁ ଗୋ। କୃଷ୍ଣଙ୍କୁ ଆଣି ବିବାହ କରାଇଲେ, ବିବାହ ହୋଇ ଚନ୍ଦ୍ରସେଣାଙ୍କୁ ଦେଲେ। ମାମୁଁ ଗୋ, ଯେ ବାବୁ ପଚରେଇଥିଲେ, ରାଧା ଏବଂ ଚନ୍ଦ୍ରସେନା ପ୍ରକୃତରେ ବିବାହ ହେଇଛନ୍ କି ନାଇଁ ବୋଲି। ଆଚ୍ଛା, ଆଚ୍ଛା, ଆଚ୍ଛା। ଯେ ଏଇ କଥାଟା ଅନେକ ଆଜ୍ଞା ମାନଙ୍କର ମନରେ ପ୍ରଶ୍ନ ଥିସି, ହଁ। ଯେ ରାଧା ଏବଂ ଚନ୍ଦ୍ରସେନା ପ୍ରକୃତରେ ବିବାହ ହେଇଛନ୍ କି ନାଇଁ ବୋଲି। ଆଚ୍ଛା। ଯେ ପ୍ରକୃତରେ ରାଧା ଏବଂ ଚନ୍ଦ୍ରସେନା ବିବାହ ନାଇଁ ହେଇ। ନାଇଁ। ସର୍ବପ୍ରଥମରେ କୃଷ୍ଣଙ୍କର ସହିତ ରାଧାଙ୍କୁ ବିବାହ କରିଛନ୍, ତାରପରେ ଚନ୍ଦ୍ରସେନାଙ୍କୁ ଦେଇଛନ୍, ଖାଲି ରଖିଛନ୍। ହଁ, ହଁ, ରଖିଛେ, ଖାଲି ରାନ୍ଧି ବାଢ଼ି କରି ଦେବାର୍ ଲାଗି। ମାମୁଁ ଗୋ, କୃଷ୍ଣଙ୍କୁ ଆଣି ବିବାହ କରାଇଲେ, ବିବାହ ହୋଇ ଚନ୍ଦ୍ରସେନାଙ୍କୁ ଦେଲେ। ରାଧା ଚନ୍ଦ୍ରସେନା ରହିଲେ ଜାଣ, କୃଷ୍ଣ ଚଲିଲେ ନିଜ ସଦନ ଯେ, ଏପରି ବିବାହ ଚରିତ୍ର। ଇଟା କେନ୍ଥିରେ ପ୍ରମାଣ ଅଛେ ଜାନିଛ? ଆର୍ କୃଷ୍ଣ ରସାମୃତ ଚାରି ଚାରି ଲୀଳାରେ, କୃଷ୍ଣ ରସାମୃତ ଚାରି ଚାରି ଲୀଳାରେ ଅଛଇ ବିବାହ ଚରିତ ଗୋ ମୋହନ। ଅଛଇ ବିବାହ ଚରିତ। ହେଲା କି ନାଇଁ ଗୋ ବାବୁ? ହେବାରଟା ହେଲା ଯେ। ଖୁଲ ଜଲଦି। ଖୁଲ ଜଲଦି। ସତେ କା? ହଁ। ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା।